Love letter? ପ୍ରିୟର ପ୍ରିୟତମା, ଚିଠି ଡେରି କରି ପଠାଇଲି ବୋଲି ରିସା ନାଇଁ କରି କରିଦିଅ ବେ କ୍ଷମା। ଅନ୍ଧାର ରାତିକେ ତକେଇ କରି ଲଗାଇଲିନି ମୁଇଁ ମାଚିସ୍, ତୋର୍ କଥା ଭାବି ନିଦ୍ ନା ଆଇଲାନି। ଏଲେ କହ ତୁଇ କେନ୍ତା ଅଛିସ୍? ଏ, କାଇଟା ଲୁଚେଇ ଦିଆସ୍, କାଇଟା ଧରିଦିଆସ୍? କାଇଟା ନୁଆଁ, ପେପର ଆଏ। କାଇଟା ଧରଲିସ୍ ଗା, ଦ ଗା। ପେପର ଆଏ ଗା। ଆଲ ଗା ଦି ଦ। ଏ, ଲଭ୍ ଲେଟର ଆଏ, କୋନ ଦେଲା ଅଛି ଗା? ଏ, ପିଲା ଦେଲା ଅଛି। ଆଲେ ପଢ଼ି ଦ ଗା, ଶୁନ୍ ଦ ମିଶା, ପଢ଼ି ଦ। ପ୍ରିୟର ପ୍ରିୟତମା। ଏ, ତୋକେ ପ୍ରିୟତମା ବଲଲା ଗା। ପ୍ରିୟର ପ୍ରିୟତମା, ଚିଠି ଡେରି କରି ପଠାଇଲି ବୋଲି ରିସା ନାଇଁ କରି କରିଦିଅ ବେ କ୍ଷମା। ଅନ୍ଧାର ରାତିକେ ତକେଇ କରି ଲଗାଇଲିନି ମୁଇଁ ମାଚିସ୍, ତୋର୍ କଥା ଭାବି ନିଦ୍ ନା ଆଇଲାନି। ଏଲେ କହ ତୁଇ କେନ୍ତା ଅଛିସ୍? ଜେନ୍ ଦିନେ ତୋର୍ ଆଁଖିର୍ ଚାହାଣି କରିଦେଲା ମୋକେ ଗୁଣି, ତୋର୍ ଲାଗି କରି ସଂସାରକେ ଭୁଲକ୍ କଲି, ତୁଇ ଏକା ମୋର୍ ରାନୀ। ଆଁଖି ଲଗେ ମୋର୍ ଝଲସି ଗଲାନି ତୋର୍ ମୁହଁ, ତୋର୍ ଭାବନା, ଛନକ୍ ନା ଦଗଲେ ତୋକେ ରେ ରାନୀ, ଆଇଲାନି ତୋର୍ ସପନା। ଆଁଖିରେ କାଜଲ, କସାରେ ଫୁଲ, ଓଠରୁ ଝରୁଛି ମହୁ, ହୃଦୟ ଭିତରେ କହିଲିନି ରାନୀ, I love you. ତୋର୍ କଥା ଭାବି ତଡ଼ପି ତଡ଼ପି ଏତ୍କିରେ ରଖିଲି କଥା, ମନର ଭାବନା ଚିଠି ଲଗେ ଲେଖି, ତୁଇ ମିଶା ଜଲଦି ପଠା।